ཡ་ཇུ་ལེ། དེ་ནས་ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་ནས་དེ་རིང་ང་དང་སློབ་ཚན་པོ་འགོ་འཛུགས་ཞུ་ཡིན། སྐྱབས་གསུམ་ཀུན་འདུས་བླ་མ་རྡོ་རྗེ་འཆང་། གང་ལ་གང་འདུལ་བཤེས་གཉེན་ཚུལ་བཟུང་ནས། མཆོག་དང་ཐུན་མོང་དངོས་གྲུབ་མཆོག་སྩོལ་བའི། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། སོང་པ་སང་ན་ད་མདང་ཞག་མ་གཅིག་གཉིས་ཤིག་ན་ཕར་ལ་དེ་ནས་ང་དང་2023་མི་སློབ་ཚན་དང་པོ་དེ་ནས་འཇམ་མགོན་བླ་མ་ཙོང་ཁ་པ་ཆེན་པོས་མཛད་པའི་ཡོན་ཏན་གཞིར་གྱུར་མ། དེ་ནས་འདི་ད་དོན་བཤད་པ་ལ་རྩ་བའི་ས་བཅད་གཉིས། ལམ་གྱི་རྩ་བ་བཤེས་གཉེན་བསྟེན་པར་སྨོན་པ་དང་བསྟེན་ནས་བློ་སྦྱང་བར་སྨོན་པའོ་ཟེར་ཏེ་ས་བཅད་རྣམ་པ་གཉིས་ཡོད་དེ་ནོག། མདང་སྔན་མའི་ནང་ལམ་གྱི་རྩ་བ་བཤེས་གཉེན་བསྟེན་པར་སྨོན་པ་ལ་བསམ་པས་བསྟེན་ཚུལ་དང་སྦྱོར་བས་བསྟེན་ཚུལ་གཉིས་ཡོད་པའི་ནང་ད་འོ་དེ་གཉིས་ཀའི་སྐོར་ལ་ང་དང་དེ་ནས་མདོར་བསྡུས་མདོར་བསྡུས་བཅོས་ཏེ་ཞུས་ཚར་ཏེ་ནོག། སོང་པ་སང་ན་ད་དེ་རིང་ནས་བཟུང་སྟེ་ང་དང་བསྟེན་ནས་བློ་སྦྱང་བར་སྨོན་པ་ཟེར་མཁན་པོ་ཀ་ཟུག་ཞིག་ཡིན་ནོག་ཟེར་ན་འོ་དོ་དང་སྦྲགས་ཏེ་ང་དང་ཞུ་ཅེས་ནོག་ཧ་ལེ། སོང་པ་སང་ན་ད་བསྟེན་ནས་བློ་སྦྱང་བར་སྨོན་པ་ཟེར་མཁན་པོ་ཅིག་ད་རང་གིས་ཐེག་པ་ཆེན་པོའི་དགེ་བའི་བཤེས་གཉེན་བསྟེན་ཚར་ཏེ་སྟིང་ན་ད་ང་དང་རང་གི་བློ་ཧ་ལེ་ག་ཟུག་གི་སྦྱང་དགོས་ས་ནོག་ཟེར་མཁན་པོ་ཅིག་ད་བསམ་བློ་ག་ཟུག་གི་བཅོ་དགོས་ས་ནོག། ཆོས་རྣམ་པར་དག་པ་ཡོང་ཅེས། ཆོས་ཚད་དང་ལྡན་པ་ཡོང་ཅེས། ཉམས་ལེན་ཡོང་ཅེས་ལ་བསམ་བློ་འགྱུར་བ་ག་ཟུག་ཞིག་ཐེབས་དགོས་ས་ནོག་ཟེར་མཁན་པོ་ཅིག་ད་འོ་དེ་སྐོར་ལ་འོ་ད་ང་དང་འདི་ཀ་ན་ཞུན་ཅིག་ཡོང་ཅེས་ནོག། སོང་པ་སང་ན་ད་གཉིས་པ་བསྟེན་ནས་བློ་སྦྱང་བར་སྨོན་པ་ལ་ཡང་ས་བཅད་རྣམ་པ་གསུམ་ཡིན་ནོག་ཧ་ལེ། སྐྱེས་བུ་ཆུང་ངུ་དང་ཐུན་མོང་བའི་ལམ་ལ་སློབ་པར་སྨོན་པ། སྐྱེས་བུ་འབྲིང་དང་ཐུན་མོང་བའི་ལམ་ལ་སློབ་པར་སྨོན་པ། སྐྱེས་བུ་ཆེན་པོའི་ལམ་ལ་སློབ་པར་སྨོན་པ་ཟེར་ཏེ་འོ་ད་སྨོན་པའོ་ཟེར་ཏེ་འོ་ད་ས་བཅད་རྣམ་པ་གསུམ་ཡིན་ནོག་ཧ་ལེ། ད་ས་བཅད་རྣམ་པ་འདི་ས་བཅད་རྣམ་པ་གསུམ་མང་སྟེ་ཡང་ང་དང་ཁག་ཅན་ཆ་ནོག། དུས་རྒྱུན་ན་ང་དང་ལམ་རིམ་དང་ད་ཕྱག་དཔེ་ཀ་ཟུག་ཞིག་ཡིན་ན་མང་ཆེ་ན་འོ་ད་སྐྱེས་བུ་ཆེ་འབྲིང་ཆུང་གསུམ་ཟེར་ཏེ་འོ་ལམ་གྱི་རིམ་པ་དེ་ཚང་མ་ཧ་མ་གོ་ན་ང་དང་ཁར་ཇི་ན་རོབ་ཧྲེས་དང་ཀ་ཇི་ཡོད་ན་ཁར་ཇི་ཞིམ་པེག་མ་འདོད་ཀ་ན་ཙོགས་ལ་ག་སྐྱེས་བུ་ཆུང་ངུ་དང་ཐུན་མོང་ལམ་པོ་ང་དང་བསམ་བློ་བཏང་ཕྱོགས་པོ་ཀ་ཟུག་ཞིག་ཡིན་ཀྱག། སྐྱེས་བུ་འབྲིང་དང་ཐུན་མོང་ལམ་ལ་བསམ་བློ་བཏང་ཕྱོགས་པོ་ཀ་ཟུག་ཞིག་ཡིན་ཀྱག། སྐྱེས་བུ་ཆེན་པོའི་ལམ་ལ་བསམ་བློ་བཏང་ཕྱོགས་པོ་ཀ་ཟུག་ཞིག་ཡིན་ཀྱག། དེ་གནས་སྐབས་སོ་སོའི་ནང་ང་ཆོས་སྤྱོད་ལུགས་སྤྱོད་སྟངས་པོ་ཀ་ཟུག་ཞིག་ཡིན་ཀྱག། དེ་ཚང་མ་ཧ་མ་གོ་ན་ང་དང་ཆོས་པོ་པོག་ཧྲེས་མོག་ཧྲེས་ཙོགས་ཤིག་སོགས་བཏང་ང་ནོག། སོང་པ་སང་ན་དག་ས་འདི་ས་བཅད་ཀུན་ངས་དེ་ནི་ཀ་ན་གལ་ཆེན་པོ་དོན་དག་ཆེན་པོ་བཅོས་ཏེ་ཞུ་དགོས་ཤེས་སི་དོན་དག་པོ་ཅི་ཡིན་ཟེར་ན། འོ་ད་ང་དང་ས་བཅད་ཀུན་ཤེས་སན་པོ་ཅིག་གཞུང་སྤྱི་ལ་ང་དང་གོ་བ་སླེབས་ཏེ་བསམ་བློ་རྒྱ་ཆེ་ས་ན་བཏང་ཐུབ་མཁན་ཅིག་དང་ཆོས་ཀྱི་རྣམ་གཞག་པོ་ང་དང་རྒྱ་ཆེ་ས་ན་ཤེས་མཁན་ཅིག་འགྱུར་རེད་པ་སང་ན་འོ་ད་དེ་ཡོང་ལ་ང་དང་དེ་ནི་ག་ཐུགས་སྣང་མཛད་དགོས་ཤེས་པོ་མང་སྟེ་ཁག་ཅན་ནི་ཆེད་ཀྱག། ད་ཅི་ང་དང་བསྟེན་ནས་བློ་སྦྱང་བར་སྨོན་པ་ལ་གསུམ་ཟེར་ཏེ་ཧ་ལེ། སྐྱེས་བུ་ཆུང་ངུ་དང་ཐུན་མོང་བའི་ལམ་ལ་སློབ་པར་སྨོན་པ། སྐྱེས་བུ་འབྲིང་དང་ཐུན་མོང་བའི་ལམ་ལ་སློབ་པར་སྨོན་པ། སྐྱེས་བུ་ཆེན་པོའི་ལམ་ལ་སློབ་པར་སྨོན་པ། ས་བཅད་རྣམ་པ་གསུམ་སོང་ཧ་ལེ། ད་དེ་ནང་དང་པོ་ད་ང་དང་དེ་རིང་ན་ཡང་གསུངས་ཏེ་ཞག་མ་ཁ་ཅིག་འོ་ད་ས་བཅད་རྣམ་པ་དང་པོའི་ནང་ཞུ་ཅེས་ནོག། ས་བཅད་རྣམ་པ་དང་པོ་ཅི་ནོག། སྐྱེས་བུ་ཆུང་ངུ་དང་ཐུན་མོང་བའི་ལམ་ལ་སློབ་པར་སྨོན་པ་ཟེར་ཏེ། འོ་ན་ད་སྐྱེས་བུ་ཆུང་ངུ་དང་ཐུན་མོང་བའི་ལམ་ལ་སློབ་པར་སྨོན་པ་ལ་ཡང་ཁོ་རང་ང་ནང་བ་ཡང་ས་བཅད་ཕེས་ཏེ། དལ་བའི་རྟེན་ལ་སྙིང་པོ་ལེན་འདོད་སྐྱེ་བར་སྨོན་པ། འཆི་བ་དྲན་པ། ལས་འབྲས་ལ་ངེས་པ་རྙེད་པར་སྨོན་པ། དགེ་སྡིག་བླང་དོར་ལ་དུས་རྟག་ཏུ་བརྩོན་པར་སྨོན་པ་ཟེར་ཏེ་ས་བཅད་རྣམ་པ་བཞི་ནོག་ཧ་ལེ། ད་དེ་ས་བཅད་རྣམ་པ་བཞི་ཡོད་པའི་ནང་འོ་ད་དེ་རིང་ང་དང་ཞུ་ཅེས་པོ་ཅི་ནོག་ཟེར་ན་ས་བཅད་དང་པོ་ནོག་ད་ཧ་ལེ། ས་བཅད་དང་པོ་ཅི། དལ་བའི་རྟེན་ལ་སྙིང་པོ་ལེན་འདོད་སྐྱེ་བར་སྨོན་པ་ཟེར་ཏེ། ད་འོ་ན་དལ་བའི་རྟེན་ལ་སྙིང་པོ་ལེན་འདོད་སྐྱེ་བར་སྨོན་པ་ཟེར་པོ་ཅིག་ང་དང་ཆོས་ཚད་དང་ལྡན་པ་ཞིག་ཆོས་རྣམ་པར་དག་པ་ཞིག་ཡོང་བ་ལ་དག་ས་ང་དང་ཐོབ་སྟེ་ཡོད་མཁན་ནི་དལ་བ་བརྒྱད་དང་འབྱོར་བ་བཅུ་ཚང་བའི་ལུས་རྟེན་བཟང་པོ་ལ་འོ་ད་སྙིང་པོ་ལེན་པ་ལ་གོ་མ་སྙིང་པོ་ལེན་ཅེས་སི་བསམ་བློ་ཞིག་ང་དང་མ་འཁོར་ན་སྙིང་པོ་ལེན་ཅེས་ཁོ་རང་ཡོང་ང་མེད་ཀྱག། སོང་པ་སང་ན་ད་ས་བཅད་དང་པོའི་ནང་ཅི་གསུངས་ཏེ་ནོག་ཟེར་ན། དལ་བའི་རྟེན་ལ་སྙིང་པོ་ལེན་འདོད་ སྐྱེ་བ་སྨོན་པ། འོ་ང་དལ་བའི་རྟེན་ལ་སྙིང་པོ་ལེན་ཅེས་སི་བསམ་བློ་ཞིག་འཁོར་བར་ཤོག་ཟེར་ཏེ། འོ་ད་འོ་ཟུག་གི་སྨོན་ལམ་པོ་འོ་ཟུག་གི་བཏབ་སྟེ་ཀྱག། བྱིན་རླབས་པོ་འོ་དེ་དོན་དག་ག་ཞུས་ཏེ་ཀྱག། སོང་པ་སང་ན་ད་དེ་ལ་ཨེ་ནི་ང་ཏང་ཡོན་ཏན་གཞིར་གྱུར་མའི་རྩ་བའི་ནང་འོ་ད་ཅི་གསུངས་ཏེ་ནོག་ཞུ་ན། ལན་གཅིག་རྙེད་པ་དལ་བའི་རྟེན་བཟང་འདི། ཤིན་ཏུ་རྙེད་དཀའ་དོན་ཆེན་ཤེས་གྱུར་ནས། ཉིན་མཚན་ཀུན་ཏུ་སྙིང་པོ་ལེན་པའི་བློ། རྒྱུན་ཆད་མེད་པར་སྐྱེ་བར་བྱིན་གྱིས་རློབས་ཟེར་ཏེ་གསུངས་ཏེ་ནོག་ཧ་ལེ། སོང་པ་སང་ན་ད་ལན་གཅིག་རྙེད་པ་དལ་བའི་རྟེན་བཟང་འདི་ཟེར་པོ་ཅིག། ལན་གཅིག་ཡིན་ན་ཟུག་གི་ད་ང་ཏང་སྐྱེ་བ་ལ་གྲངས་མེད་ཅོ་ནོག་ཧ་ལེ། འོ་དཔེར་ན་ང་ཏང་མ་མ་གྱུར་བའི་སེམས་ཅན་མེད་ཟེར་མཁན་པོ་ཅི་ཡེ་གསུངས་ཏེ་ནོག་ཟེར་ན། ཨེ་ནི་ག་ཁེ་ཏེ་ན་ང་ཏང་སྐྱེ་བ་ལ་གྲངས་ཀྱིས་མི་ལངས་པ་ཞིག་ལེན་པ་སང་ན་ག་སྐྱེ་བ་ལེན་ཚད་མང་ཆེ་ན་ཡིན་ན་ཟུག་གི་ང་ཏང་སེམས་ཅན་སྐྱེ་སྟངས་པོ་ལ་ཁག་བཞི་ནོག་ཧ་ལེ། མངལ་ལ་སྐྱེ་བ། རྫུས་ཏེ་སྐྱེ་བ། དྲོད་གཤེར་ལ་སྐྱེ་བ། ཨེ་ནི་སྒོ་ང་ལ་སྐྱེ་བ་ཟེར་ཏེ་སྒོང་སྐྱེས་ཟེར་ཏེ། སྒོང་སྐྱེས་ཟེར་མཁན་པོ་ཅིག་འཕྲུལ་ལ་སྐྱེ་མཁན་ཀུན་ལ་ང་ཏང་སྒོང་སྐྱེས་ཞུ་ནོག། མངལ་ལ་སྐྱེས་པ་ཟེར་ན་ང་ཏང་དཔེར་ན་ང་ཏང་མི་དེ་ན་ཙོགས་ལ་དུད་འགྲོའི་རིགས། དཔེར་ན་མདང་དེ་རིང་ང་ཏང་བ་ལང་ཟེར་ར་ཙོགས། ད་ར་ལུག་ཟེར་ར་ཙོགས། ཁྱི་བི་ལ་ཟེར་ར་ཙོགས་ཚང་མ་ཅི་ནོག་ཟེར་ན། ཨ་མའི་གྲོད་པའི་མངལ་ལི་ནང་ཕྲུ་གུ་ཆགས་ཏེ་ཨེ་ནི་སྐྱེ་ཅེས་པོ་ལ་མངལ་ལ་སྐྱེ་བ་ཟེར་ནོག། ད་དེ་ན་ཙོགས་ལ་ཨེ་ནི་ག་ཁེ་ཏེ་ན་ཨ་མའི་མངལ་ན། འོ་ད་ག་ཁེ་ཏེ་ན་ཨ་མའི་མངལ་ན་ཐོན་ཏེ་བིངས་ཏེ་སྐྱེ་ཅེས་པོ་ལ་མངལ་སྐྱེས་ཟེར་ཞུ་ནོག། རྫུས་སྐྱེས་ཟེར་ན་འོ་ད་ང་ཏང་བསྐལ་པ་དང་པོའི་མི་རྣམས་རྫུས་སྐྱེས་ཟེར་ནོག། དེ་ན་ཙོགས་ལ་དེ་ནི་ག་ལྷ་ཡུལ་དང་འོ་ད་དེ་ཀུན་ལ་མང་ཆེ་བདེ་བ་ཅན་ཀུན་ལ་མེ་ཏོག་པདྨའི་ནང་རྫུས་ཏེ་སྐྱེ་ནོག། འོ་ད་རྫུས་སྐྱེས་ཀུན་འོ་དེ་ནོག། ཨེ་ནི་དྲོད་གཤེར་ལ་སྐྱེ་བ་ཟེར་མཁན་པོ་ང་ཏང་གཟུགས་པོ་ལ་དྲོད་འཁོར་ཏེ་ཡང་མེད་ན་ས་ཆ་ལ་དྲོད་འཁོར་ཏེ་ང་ཏང་དཔེར་ན་དབྱར་རི་དུས་ཚོད་ལ་ཨེ་ནི་ག་ས་ཀྱད་ཞིང་ཚང་མ་དང་རྩྭ་ཚང་མ་དང་འོ་དེ་ནི་ས་ཚང་མའི་ནང་དུ་འབུ་ཚིགས་ཅི་དང་མང་པོ་སྐྱེས་ཏེ་ཡོང་བ་མིན་ནོག་ལེ། འོ་དེ་ཚང་མ་ཅི་ནོག་ཟེར་ན་འོ་ད་ང་ཏང་དྲོད་དང་གཤེར་ལ་སྐྱེ་བ། དྲོད་དང་གཤེར་ཟེར་ན་དྲོད་ཟེར་མཁན་པོ་ཅིག་ང་ཏང་ཚ་དྲོད་ཀྱི་དབང་གིས་སྐྱེ་བ། གཤེར་ལ་སྐྱེ་བ་ཟེར་མཁན་པོ་ཅིག་རློན་པ་དང་ཨི་ཟུག་སོང་སྟེ་ཡང་སྐྱེ་མཁན་ཅིག་ཡོད་པ་སང་ན་འོ་དེ་ནོག། སོང་པ་སང་ན་ལན་གཅིག་རྙེད་པ་དལ་བའི་རྟེན་བཟང་། ལན་གཅིག་ཟེར་ན་ང་ཏང་སྐྱེ་བ་ལ་འོ་གྲངས་ཀྱིས་མི་ལངས་པ་ཅིག་ལངས་ཏེ་ཡོད་པ་སང་ན། ཨེ་ནི་ད་དེ་ནའང་ང་ཏང་སྐྱེ་བ་སྔན་མ་ནང་མ་ན་མི་ལ་སྐྱེ་མྱོང་མེད་ཀྱག་ག་ཟེར་ན་མི་ལ་སྐྱེ་མྱོང་ཡང་ཡོད་ཀྱག། ཡོད་ན་ཨེ་ནི་དག་ས་ཚིགས་པའི་ནང་ལན་གཅིག་རྙེད་པ་གསུངས་ཏེ་འདུག་བ། འོ་དེ་དོན་དག་པོ་ཅི་ནོག་ཟེར་ན། དེའོ་གསུངས་ཏེ་ཀྱག་ག་ཁེ་ཏེ་ན་ང་ཏང་སྐྱེ་བ་བརྒྱ་ཕྲག་འབུམ་ཕྲག་མང་པོ་ལེན་ཚར་བ་སང་ན། དེ་ནའང་མིའི་སྐྱེ་བ་ལེན་ཅེས་པོ། དེ་ནས་ཀྱང་དལ་བ་བརྒྱད་དང་འབྱོར་བ་བཅུ་ཚང་པའི་ལུས་རྟེན་བཟང་པོ་ཨི་ཙམ་ཞིག་གི་སྐྱེ་བ་ལེན་ཅེས་པོ་ད་ཧ་ཅང་དཀོན་པོ་མང་སྟེ་ཡང་ཉུང་ཙེ་ཡིན་པ་སང་ན། འོ་ཡང་སྐྱེ་བ་གྲངས་ལེན་སྟངས་ནང་དེ་ཚང་མ་ལ་གྲངས་ཀ་ལྟས་ཏེ་ཁྱོང་ན་དག་སའི་སྐྱེ་བ་མིའི་དལ་བ་བརྒྱད་དང་འབྱོར་བ་བཅུ་ཚང་པའི་མིའི་ལུས་རྟེན་བཟང་པོའི་སྐྱེ་བ་ལེན་ཅེས་པོ་ཁེ་ཏེ་ན་ལན་གཅིག་ཙམ་ཞིག་ཙོགས་ཤིག་འདུག་པ། མང་སྟེ་ཉུང་ཙེ་འོ་ད་ལན་ཙམ་ཞིག་ལན་གཅིག་ཙམ་ཞིག་ཡིན་པ་སང་ན་འོ་ལན་གཅིག་རྙེད་པ་གསུངས་ཏེ་ནོག་ཧ་ལེ། འོ་སོང་པ་སང་ན་ལན་གཅིག་རྙེད་པ། དལ་བའི་རྟེན་བཟང་འདི་ཟེར། འོ་ད་དལ་བའི་རྟེན་བཟང་ཟེར་མཁན་པོ་ཅིག་ཨེ་ནི་ན་ནི་སྔན་ལ་ང་ཏང་དལ་བ་བརྒྱད་དང་འབྱོར་བ་བཅུའི་སྐོར་ལ་ཨེ་ནི་ང་ཏང་བཤེས་སྤྲིང་གི་སྐབས་སུ་ཨེ་ནི་ང་དེ་ཚང་མའི་སྐོར་ལ་རྒྱས་པ་བཅོས་ཏེ་ཞུས་པིན། ཨེ་ནི་དེ་ན་ཙོགས་ལ་དེ་ནི་ང་ཏང་ག་ཁེ་ཏེ་ན་དེ་ཡག་དེ་ནི་ང་ཏང་དེ་སྔན་ལ་ཨེ་ནི་ཡང་ག་ཁེ་ཏེ་ན་ང་ཏང་ག་འདི་ང་ཏང་སློབ་ཚན་གཅིག་གི་ནང་ཨེ་ནི་དལ་བ་བརྒྱད་དང་འབྱོར་བ་བཅུའི་སྐོར་ལ་འོ་མང་པོ་ཞུས་པིན་ཧ་ལེ། སོང་པ་སང་ན་ད་ལན་གཅིག་རྙེད་པ་དལ་བའི་ལན་གཅིག་རྙེད་པ་དལ་བའི་རྟེན་བཟང་འདི། ད་དེ་ན་བའི་ཆ་དོ་ཧ་ལེ། ག་ཁེ་ཏེ་ན་དག་ས་ང་ཡི་གེ་ན་ཡི་གེ་བྲིས་ཙ་ན་དེ་ན་བ་དལ་བའི་རྟེན་བཟང་འདི་ཟེར་བའི་ཆ་དེ་ནོག། སོང་པ་སང་ན་ལན་གཅིག་རྙེད་པ་དལ་བའི་རྟེན་བཟང་ཟེར་མཁན་པོ་ཅིག་ད་འདི་ན་ང་དལ་བ་བརྒྱད་པོ་ཁེ་ཏེ་ན་དངོས་སུ་གསུངས་ཏེ་ནོག་ཧ་ལེ། ཡིན་ན་སུ་ཡིན་ང་ཏང་དལ་བའི་རྟེན་བཟང་ཟེར་མཁན་པོ་ཅིག་དལ་བ་བརྒྱད་དང་ཨེ་ནི་འབྱོར་བ་བཅུ་ཚང་པའི་འོ་ང་ཏང་དལ་འབྱོར་གྱི་མི་ལུས་རིན་པོ་ཆེ་གསུངས་འདུག་ཧ་ལེ། འོ་ད་དལ་འབྱོར་གྱི་མི་ལུས་རིན་པོ་ཆེའང་དེའོ་གསུངས་ཏེ་ཀྱག། ཨེ་ནི་ག་འདི་ལུས་རྟེན་བཟང་པོ་འདི་ཐོབ་པ་ལ་བརྟེན་ནས་འོ་ད་དེ་ཀ་ཅོ་ཉན་མཁན་ཅིག་ཅོ་ཤེས་མཁན་ཅིག་བདེན་པའི་རང་བསམ་བློ་འཁོར་མཁན་ཅིག་མི་ཞིག་ཡིན་ན། འོ་ད་ང་ཏང་ཡིད་བཞིན་གྱི་ནོར་བུ་རིན་པོ་ཆེ་ཐོབ་པ་སང་ཨེ་ནི་ཚ་ལྷག་པ། ཨེ་ནི་དོ་བ་སང་དོན་དག་རྒྱ་ཆེ་བ་དང་མང་ང་ཅོ་ཉན་ཅེས་ཤིག་ཡོད་པ་སང་ན་ཨེ་ནི་ག་ཁེ་ཏེ་ན་དལ་འབྱོར་གྱི་མི་ལུས་རིན་པོ་ཆེ་གསུང་ཅེས་པོ་འོ་དོན་ཀྱག། འོ་ན་ད་ དལ་འབྱོར་ཟེར་མཁན་པོ་འོ་ན་ག་ཟུག་ཞིག་ང་ཏང་ཨེ་ནི་ཐོབ་ན་དལ་བ་བརྒྱད་དང་འབྱོར་བ་བཅུ་ཚང་སྟེ་ནོག་ཟེར་མཁན་པོ་ཅིག་ཨེ་ནི་ང་ཏང་དལ་བ་བརྒྱད་ཟེར་མཁན་པོ་ཅིག་མི་ཁོམ་པ་བརྒྱད་ལ་ཨེ་ནི་བྲལ་བའི་ལུས་རྟེན་བཟང་པོ་དེ་ལ་ང་ཏང་ཅི་ཞུ་ནོག། ཨེ་ནི་དལ་བ་བརྒྱད་དལ་བའི་ཨེ་ནི་ལུས་རྟེན་ནི་ཞུ་ནོག། འོ་ད་མི་ཁོམ་པ་བརྒྱད་དེ་ནང་ང་ཏང་མིའི་མི་ཁོམ་པ་བརྒྱད་དང་མི་མ་ཡིན་པའི་མི་ཁོམ་པ་བརྒྱད་ཡོད་པ་སང་ན་འོ་ད་དེ་ནི་ག་ཁེ་ཏེ་ན་མིའི་མི་ཁོམ་པ་ཧ་ལེ་དེ་ནི་ང་ཏང་མཐའ་འཁོབ་ཏུ་སྐྱེ་བ། དབང་པོ་མ་ཚང་བ། ལོག་ལྟ་ཅན། འོ་རྒྱལ་བའི་བཀའ་མེད་པ་ཟེར་ད་འོ་དེ་བཞི་པོ་གང་རུང་ཅིག་ག་ང་ཏང་སྐྱེ་ན་ཅི་ནོག། འོ་ད་མི་འོ་དེ་ནི་མི་ཁོམ་པ་བརྒྱད་པོ་བརྒྱད་དེ་ནང་འོ་དེ་གང་སོང་པ་སང་ན་དག་ས་ང་ཏང་ཨེ་ནི་ག་ཁེ་ཏེ་ན་ང་ཏང་ཡུལ་མཐའ་འཁོབ་ཏུ་སྐྱེས་ཏེ་མེད་ཀྱག། ང་ཏང་དབང་པོ་མ་ཚང་མཁན་ནང་མ་ཡིན་ཀྱག། འོ་ང་ཏང་ལོག་ལྟ་ཅན་ནང་མ་ཡིན་ནོག་མ་ཡིན་ནོག་མེན་ནོག། འོ་དེ་ན་སོང་ལ་ང་ཏང་རྒྱལ་བའི་བཀའ་མེད་པའི་གནས་སུའང་སྐྱེས་ཏེ་མེད་པ་སང་ན་ང་ཏང་འོ་དེ་བཞི་ཀ་ཚང་སྟེ་ཡོད་དེ་ནོག། སོང་པ་སང་ན་མིའི་མི་ཁོམ་པ་བཞི་སྤངས་ཏེ་འོ་དལ་བ་བརྒྱད་དེ་ནང་ཨེ་ནི་ག་ཁེ་ཏེ་ན་བཞི་པོ་ཚང་སྟེ་ནོག། ད་མི་མ་ཡིན་པ་ཟེར་མཁན་པོ་ཅིག་ཨེ་ནི་དུད་འགྲོའི་སྐྱེ་གནས། ཡི་དྭགས་ཀྱི་སྐྱེ་གནས། དམྱལ་བའི་སྐྱེ་གནས། ལྷ་ཚེ་རིང་པོ། འོ་དེ་བཞི་པོ་གང་རུང་པོ་ལ་ཨེ་ནི་མི་མ་ཡིན་པའི་མི་ཁོམ་པ་ཟེར་ནོག། འོ་ད་ང་ཏང་དུད་འགྲོའི་ནང་སྐྱེས་ན་འོ་ད་ཆོས་ཅོ་བ་ལ་ང་ཏང་ཁོམ་ཅེས་མེད་ཀྱག། དམྱལ་བའི་ནང་སྐྱེས་ན་ང་ཏང་ཆོས་ཅོ་བ་ལ་ང་ཏང་ཁོམ་ཅེས་མེད་ཀྱག། ཡི་དྭགས་ནང་སྐྱེས་ན་ང་ཏང་ཆོས་ཅོ་བ་ལ་ཁོམ་ཅེས་མེད་ཀྱག། འོ་ད་དེ་ན་ཙོགས་ལ་ལྷ་ཚེ་རིང་པོའི་ནང་སྐྱེས་ན་ང་ཏང་ཆོས་ཅོ་བ་ལ་ཁོམ་ཅེས་མེད་ཀྱག། སོང་པ་སང་ན་དག་ས་བརྒྱད་པོ་ལ་མི་ཁོམ་པ་བརྒྱད་ཅོ་ནོག། ད་མི་ཁོམ་པ་བརྒྱད་པོ་གང་རུང་ཅིག་ཡིན་ན་ང་ཏང་སྐྱེ་ཀ་སྐྱེས་ན་ཨེ་ནི་ཆོས་ཅོ་བ་ལ་དལ་ལ་མེད་ཀྱག། ཆོས་ཅོ་བ་ལ་ཁོམ་མ་མེད་ཀྱག། ཆོས་ཅོ་ལོང་ཡོང་ང་མེད་ཀྱག། སོང་པ་སང་ན་ད་དག་ས་ང་ཏང་ཚང་མ་འོ་དེ་བརྒྱད་པོ་དང་བྲལ་ཏེ་ཡིན་པ་སང་ན་ང་ཏང་དལ་བའི་རྟེན་བཟང་པོ་ཐོབ་སྟེ་འདུག་གསུངས་ཏེ་ནོག། འོ་ད་དེ་དལ་བའི་རྟེན་བཟང་པོ་མི་ཁོམ་པ་བརྒྱད་སྤངས་པའི་ཨེ་ནི་ལུས་རྟེན་ཁྱད་པར་ཅན་ཅིག་ཐོབ་པ་སང་ན་འོ་དེ་ལ་དལ་བའི་རྟེན་བཟང་གསུངས་ཏེ་འདུག་པ་ལེ། དལ་བའི་རྟེན་བཟང་ཟེར་མཁན་པོ་ཅིག་འོ་ད་རྟེན་པོ་བཟང་པོ་ཡིན་ནོག་གསུངས་པ་སང་ན་ཅི་ཡ་གསུངས་ཏེ་ནོག་ཟེར་ན་དེ་ཀ་ད་ཅི་སྔན་ལ་ཞུ་མཁན་ནང་ཙོགས་ལ་གལ་ཏེ་འབད་དེ་བརྩོན་ཏེ་འོ་ད་བདེན་པའི་བསམ་བློ་འཁོར་ཏེ་དཀའ་ངལ་བར་དོ་རྒྱབ་ཤེས་མཁན་ཅིག་དང་རྒྱབ་ཉན་མཁན་ཅིག་གི་མི་ཞིག་ག་ད་ན་བཟུང་སྟེ་ནམ་དུ་ཡང་དམྱལ་བ་ཡི་དྭགས་དུད་འགྲོའི་ནང་སྐྱེ་མི་དགོས་ཤེས་ཤིག་ཅོ་ཉན་ཅེས་སི་གོ་སྐབས་པོ་འདི་ཀ་ཡོད་པ་སང་ན་འོ་འདི་ལ་རྟེན་བཟང་པོ་གསུངས་ཏེ་ནོག། འོ་ད་ང་ཏང་ཧ་གོ་ཅིག་དང་ཡིན་ནོག། དམྱལ་བ་ང་ཏང་མཐོང་མྱོང་མེད་ཀྱག། ཡི་དྭགས་ང་ཏང་མཐོང་མྱོང་མེད་ཀྱག། དུད་འགྲོ་ང་ཏང་མཐོང་འདུག་ག་ལེ། འོ་ད་དུད་འགྲོའི་ལུས་རྟེན་པོ་མི་ཁོམ་པའི་ལུས་རྟེན་ཡིན་ནོག་ཟེར་མཁན་པོ་ང་ཏང་གསལ་པོ་བཅོས་ཏེ་ར་སྤྲོད་ང་ཏང་ཤེས་ཉན་འདུག་ག་ལེ། དཔེར་ན་ང་ཏང་དགོན་འགྲམ་མ་ཡོད་མཁན་ནི་ཁྱི་དང་བི་ལ་ཨ་ལྟོས་སང་ལེ། འོ་ད་ཁོང་ང་ཅི་ཅོ་ཉན་ཅེས་འདུག། ཁོང་ང་དགེ་བའི་སྐུལ་མ་ཞིག་བཅོས་ཏེ་དགེ་བའི་ཕྱོགས་ལ་ཁོང་བསམ་པ་བཟང་པོ་ཞིག་ཁུར་ཏེ་གཞན་ཕན་གྱི་བརྩེ་བས་ཀུན་ནས་བསླངས་ཏེ་ཨེ་ནི་གཞན་དོན་ཅིག་ཅོ་ཉན་ཅེས་འདུག་ག། ཁོང་ང་ཆོས་ཅོ་ཅེས་སི་གོ་སྐབས་ཅིག་ཡོང་ཅེས་འདུག་ག། སྐྱེ་བ་ཕྱི་མའི་དོན་དག་ཅིག་བསམ་བློ་བཏང་ཉན་ཅེས་འདུག་ག། བསམ་བློ་འཁོར་ཉན་ཅེས་འདུག་ག། མེད་ཀྱག་ལེ། འོ་ད་དག་ས་ང་ཏང་མི་ཡ་གོ་མེ་ཀ་ཨེ་ནི་གཅིག་ནང་གཅིག་ག་སྤེ་ར་ཟེར་ཏེ་གཅིག་ནང་གཅིག་ག་ཧ་གོ་བཏང་སྟེ་གཅིག་ནང་གཅིག་ག་ལམ་སྟོན་མཛད་དེ་སློབ་སྦྱོང་སྦྱངས་ཏེ་ཨེ་ནི་དེ་ཀ་ན་རང་གི་དོན་ཅོ་ཉན་ན་མ་ཟད་ཨེ་ནི་གཞན་གྱི་དོན་མི་བརྒྱ་ཕྲག་མང་པོའི་དོན་ཅོ་ཉན་མཁན་ནི་མི་ང་ཏང་འགྱུར་ཅེས་ཡོད་པ་སང་ན་འོ་ད་ལན་གཅིག་རྙེད་པ་འོ་དལ་བའི་རྟེན་བཟང་པོ་ཡིན་ནོག། རྟེན་བཟང་འདི་དག་ས་ང་ཏང་ཐོབ་སྟེ་ཡོད་མཁན་པོ་འདི་ལུས་རྟེན་པོ་གསུངས་ཏེ་ནོག་ད། འོ་སོང་པ་སང་ན་འོ་ད་དེ་ན་ཙོགས་ལ་ཨེ་ནི་དལ་བ་བརྒྱད། ད་དེ་ན་ཙོགས་ལ་ང་ཏང་འབྱོར་བ་བཅུ། འོ་ད་འབྱོར་བ་བཅུའི་ནང་ཨེ་ནི་རང་འབྱོར་ལྔ་དང་གཞན་འབྱོར་ལྔ་ཞུ་ནོག་ཧ་ལེ། འོ་ད་ཅི་ནོག་ཟེར་ན་མིར་སྐྱེས་པ། ཡུལ་དབུས་སུ་སྐྱེས་པ། དབང་པོ་ཚང་བ། ལས་མཐའ་མ་ལོག་པ། འོ་གནས་ལ་དད་པ་ཟེར་ཏེ་ལྔ་གཅིག། ཨེ་ནི་སངས་རྒྱས་བྱོན་པ་དང་འཕྲད་པ། འོ་དེ་ནས་དམ་པའི་ཆོས་སྟོན་པ་དང་འཕྲད་པ། ཆོས་བསྟན་པར་གནས་པ། འོ་དེ་ནས་ཆོས་གནས་པ་དང་རྗེས་སུ་འཇུག་པ། འོ་གཞན་ཕྱིར་ཨེ་ནི་སྙིང་བརྩེ་བ་དང་ལྡན་པ་ཟེར་ཏེ་འོ་དེ་ཁྱད་ཆོས་ཚང་མ་འོ་ད་ང་ཏང་འབྱོར་བ་བཅུ་ང་ཏང་ཚང་སྟེ་ཡོད་པ་སང་ན་འོ་ད་ལན་གཅིག་རྙེད་པ་དལ་བ་བརྒྱད་དང་འབྱོར་བ་བཅུ་ཚང་བའི་ལུས་རྟེན་བཟང་པོ་འདི་ཤིན་ཏུ་རྙེད་དཀའ་གསུངས་ཏེ་ནོག་ད། ཨ་ལེ། ད་ཤིན་ཏུ་རྙེད་དཀའ་ཟེར་ན་ཧ་ཅང་ཐོབ་དཀགས་པོ་ཡིན་ནོག་ཟེར་ཏེ་ནོག་ལུས་རྟེན་བཟང་པོ་འདི་ནི། འོ་སོང་པ་སང་ན་ཧ་ཅང་ཐོབ་དཀགས་པོ་ག་ཟུག་ཡིན་ནོག་ཟེར་པོ་ཅིག་རྒྱུའི་སྒོ་ན་ཡང་ཐོབ་ཅེས་དཀགས་པོ། ངོ་བོའི་སྒོ་ན་ཡང་ཐོབ་ཅེས་དཀགས་པོ། འོ་དཔེའི་སྒོ་ན་ཡང་ཐོབ་ཅེས་དཀགས་པོ་ཡིན་པ་སང་ན་ཤིན་ཏུ་རྙེད་དཀའ་ཟེར། རྙེད་དཀའ་ཧ་ཅང་ཐོབ་ཅེས་ལ་དཀགས་པོ་ཡིན་ནོག་གསུང་ཅེས་པོ་ཁྱེར་ཏེ་ན་རྒྱུ་ངོ་དཔེ་གསུམ་གྱི་སྒོ་ན་རྙེད་པར་དཀའ་བ་ཡིན་པ་སང་ན་ཤིན་ཏུ་རྙེད་དཀའ་གསུངས་ཏེ་ནོག། ད་དེ་ན་ང་དང་རྒྱུའི་སྒོ་ན་རྙེད་པར་དཀའ་བ་ག་ཟུག་གི་དཀགས་པོ་ནོག་ཟེར་ན། དལ་བ་བརྒྱད་དང་འབྱོར་བ་བཅུ་ཚང་བའི་མིའི་ལུས་རྟེན་བཟང་པོ་ཞིག་ཐོབ་པ་ལ་ལས་སླ་མོ་ཞིག་མ་ན་མེད་ཀྱག་ལེ། རྒྱུ་ག་ཁྱེར་ཏེ་ན་ང་དང་འབྲས་བུ་ཞིག་སྨིན་པ་ལ་རྒྱུ་ཞིག་སྔོན་དུ་སོང་དགོས་ཏེ་ནོག། རྒྱུ་ཞིག་བསགས་དགོས་ཏེ་ནོག་མ་གཏོགས་རྒྱུ་མེད་པའི་འབྲས་བུ་ཞིག་འོ་ད་འཇིག་རྟེན་འདི་ན་རྩ་བ་ཉིད་ན་མེད་ཀྱག། འོ་ད་དེ་ནས་ཀྱང་ནང་པ་སངས་རྒྱས་པའི་ཆོས་ལུགས་སི་ནང་ང་འོ་ལས་འབྲས་ཟེར་མཁན་དང་རྒྱུ་འབྲས་ཟེར་མཁན་ནི་རྣམ་གཞག་པོ་ཁྱེར་ཏེ་ན་ཧ་ཅང་རྩ་ཆེན་མོ་རྩི་ནོག། འོ་དེ་ལ་བརྩི་བཀུར་མེད་མཁན། འོ་དེ་ལ་ཆེ་མཐོང་མ་ཡོད་མཁན། འོ་དེ་རྩི་མ་ཤེས་མཁན་ནི་མི་ཡ་འོ་ད་ཅང་གོ་ཆོད་ད་མེད་ཀྱག། ཅང་ཉན་ན་མེད་ཀྱག། འོ་ན་སོང་པ་སང་ན་འོ་ན་རྒྱུ་ག་ཟུག་ཞིག་བསགས་དགོས་ས་ནོག་ཟེར་མཁན་པོ་ཅིག་ང་དང་ས་ལེ་དལ་བ་བརྒྱད་དང་འབྱོར་བ་བཅུ་ཚང་བའི་མིའི་ལུས་རྟེན་བཟང་པོ་ཐོབ་པ་ལ་རྒྱུ་ག་ཟུག་ཞིག་ཚང་དགོས་ས་ནོག་ཟེར་མཁན་པོ་ཅིག་ཨེ་ནི་རྒྱུ་ཁྱེར་ཏེ་ན་ཚུལ་ཁྲིམས་རྣམ་པར་དག་པ་གཞིར་བཟུང་གསུངས་ཏེ་ནོག། འོ་ད་ཅི་བས་ཏེ་ང་དང་ཉན་ན་ནི་འོ་དགེ་སློང་གི་སྡོམ་པ་ལེན་ཏེ་ཚུལ་ཁྲིམས་ཚུལ་བཞིན་དུ་སྲུང་ཅེས། ཨེ་ནི་དེ་ནང་མ་ཉན་ན་ཨེ་ནི་དགེ་ཚུལ་གྱི་སྡོམ་པ་ལེན་ཏེ་ཨེ་ནི་ཚུལ་ཁྲིམས་ཚུལ་བཞིན་དུ་སྲུང་ཅེས། ཨེ་ནི་དེ་ནང་མ་ཉན་ན་ང་དང་དགེ་བསྙེན་གྱི་སྡོམ་པ་ལེན་ཏེ་ཚུལ་ཁྲིམས་ཚུལ་བཞིན་དུ་སྲུང་ཅེས། འོ་ད་དེ་ནང་མ་ཉན་ན་མཐའ་ལ་འོ་ད་མི་དགེ་བཅུ་སྤོང་གི་ཚུལ་ཁྲིམས་པོ་ད་འོ་ད་ང་དང་ཅི་བས་ཏེ་ཡང་འོ་ད་སྲུང་ཅེས་པོ་འོ་ད་ང་དང་ག་རྒྱུ་དེ་ང་དང་འབད་དགོས་ཏེ་ནོག། འོ་དེ་རྒྱུ་ང་དང་ཚོགས་བསྟེན་དགོས་ཏེ་ནོག། འོ་དེ་རྒྱུ་ཁྱེར་ཏེ་ན་ང་དང་ད་ཉམས་ལེན་ཅོ་དགོས་ཏེ་ནོག། སོང་པ་སང་ན་ང་དང་སངས་རྒྱས་བཅོམ་ལྡན་འདས་མཉམ་མེད་ཤཱཀྱ་ཐུབ་པའི་རྗེས་འབྲང་པ་ཞིག་ཁོང་གི་སློབ་མ་ཞིག་ཁོང་གི་རྗེས་འཇུག་པ་ཞིག་ཡིན་པ་སང་ན་སངས་རྒྱས་བཅོམ་ལྡན་འདས་ཀྱིས་མཉམ་མེད་ཤཱཀྱ་ཐུབ་པ་ཁྱེར་ཏེ་ན་ང་དང་ཁྱིམ་པ་ཕོ་ནང་མོའི་ཁྱད་པར་མེད་ཀྱག། རབ་བྱུང་དང་ཁྱིམ་པའི་ཁྱད་པར་མེད་ཀྱག། ཚང་མ་ལ་འོ་མི་དགེ་བཅུ་སྤོང་གི་ཚུལ་ཁྲིམས་པོ་ཁྱེར་ཏེ་ན་འོ་དུས་དང་རྣམ་པ་ཀུན་ཏུ་སྲུང་དགོས་ཏེ་ནོག། འོ་མི་དགེ་བ་བཅུ་སྤང་དགོས་ཏེ་ནོག། འོ་དེ་ནས་ག་ཁྱེར་ཏེ་ན་དཀར་པོ་དགེ་བ་བཅུ་འོ་དུས་དང་རྣམ་པ་ཀུན་ཏུ་ཉམས་སུ་ལེན་དགོས་ཏེ་ནོག་ཟེར་ཏེ། འོ་ད་མི་དགེ་བཅུ་སྤོང་གི་ཚུལ་ཁྲིམས་པོ་ཁྱེར་ཏེ་ན་འོ་ད་ང་དང་ནང་པ་སངས་རྒྱས་པའི་ཆོས་ལུགས་ལ་བརྟེན་མཁན་ཀུན་ནིས་དེའོ་མ་ཤེས་ས་དེའོ་ཉམས་སུ་མ་ལེན་ན་ད་འདུག་ཉན་ཅེས་ཁོ་རང་མེད་ཀྱག་ད། འོ་གོ་མེ་ཀ་སངས་རྒྱས་དཀོན་མཆོག་ཆོས་དཀོན་མཆོག་དགེ་འདུན་དཀོན་མཆོག་གསུམ་ལ་དད་པ་དང་ཡིད་ཆེས་སྐྱབས་འགྲོ་རྣམ་པར་དག་པ་དང་ལྡན་པའི་སྒོ་ནས་ཨེ་ནི་ད་ཉི་མ་རེ་རེ་ནང་རང་གི་ཉམས་སུ་ལེན་ཅེས་འོ་རང་གི་ཉམས་ལེན་ཅོ་ཅེས་པོ་ཅི་ནོག་ཟེར་ན་མི་དགེ་བཅུ་སྤོང་གི་ཚུལ་ཁྲིམས་པོ་ཁྱེར་ཏེ་ན་འོ་དེ་ཀྱག་ད། འོ་ད་ང་དང་ཚང་མ་རང་ན་རང་ང་ཆོས་ཀྱི་ལམ་མི་ནང་འཇུག་འདུག་ག་འཇུག་ག་མི་ནུག། ང་ཆོས་ཉམས་ལེན་ཅོ་རུག་ག་ཅོ་བ་མི་ནུག་ཟེར་མཁན་པོ་ག་རུ་ལྟ་དགོས་ས་ནོག་ཟེར་ན་མི་དགེ་བཅུ་སྤོང་གི་ཚུལ་ཁྲིམས་པོ་ཉམས་སུ་ལེན་འདུག་ག་ལེན་ན་མི་ནུག་འོ་དེ་བ་ལྟ་དགོས་ས་ནོག་ད། འོ་སོང་པ་སང་ན་ང་དང་ཚང་མས་འོ་ད་ལན་གཅིག་རྙེད་པ་ཤིན་ཏུ་རྙེད་དཀའ་དོན་ཆེན་ཤེས་གྱུར་ན་ཟེར་པོ་ཅིག། འོ་ཤིན་ཏུ་རྙེད་པར་དཀའ་བ་ཡིན་ནོག་ཟེར་མཁན་འདི་ལུས་རྟེན་བཟང་པོ་ཐོབ་པ་ལ་འོ་ཚུལ་ཁྲིམས་རྣམ་པར་དག་པ་གཞིར་བཟུང་ཟེར་པོ་ཅིག་ཚུལ་ཁྲིམས་རྣམ་པར་དག་པ་ཅིག་སྲུང་དགོས་ཏེ་ནོག་གསུངས་ཏེ་ནོག། ད་ཚུལ་ཁྲིམས་གཅིག་པོ་སྲུངས་ཏེ་འགྲིག་ག་མེད་ཀྱག། དོ་ཚུལ་ཁྲིམས་པོ་ཁྱེར་ཏེ་ང་དང་ཆོས་དགེ་བ་ག་ཟུག་ཞིག་ཅོ་ན་ཡང་འོ་བྱ་བ་བཟང་པོ་ག་ཟུག་ཞིག་ཅོ་ན་ཡང་དོ་ན་མཉམ་པོ་སྨོན་ལམ་ཅིག་དགོས་ཏེ་ནོག། འོ་དེ་ནས་ང་སྐྱེ་བ་ནས་སྐྱེ་བ་དལ་བ་བརྒྱད་དང་འབྱོར་བ་བཅུ་ཚང་བའི་ལུས་རྟེན་བཟང་པོ་ཐོབ་སྟེ་ཨེ་ནི་དེ་ལ་ཆོས་རྣམ་པར་དག་པ་བསྒྲུབས་ཏེ་སངས་རྒྱས་ཀྱི་གོ་འཕང་ཐོབ་པར་ཤོག་ཟེར་ཏེ་སྨོན་ལམ་བཏབ་ཅེས། འོ་ང་དང་སྨོན་ལམ་པོ་ཁྱེར་ཏེ་ན་ཨེ་ནི་ཨ་འོ་ཡིན་བ་བསྒྱུར་ང་དང་དགེ་བ་ཅོས་ཀ་ནི་དགེ་བ་ཁྱེར་ཏེ་ན་དགེ་བའི་ཕྱོགས་ཤིག་ཡིན་ན་ག་བཏང་ཡིན་ན་བཟང་པོའི་ག་བཏང་ཡིན་ན་ངན་པའི་ག་བཏང་ཡིན་ན་གང་ངོ་ཤེས་བཏང་འོ་དོ་སྨོན་ལམ་པོ་སྨོན་ལམ་གྱི་དབང་གིས་ཁོ་མང་ཚང་མ་འགྲུབ་སྟེ་ཡོང་འདུག་ག། དཔེར་ན་ང་དང་དག་ས་ཨེ་ནི་ག་ཐ་མག་ཟེར་མཁན་ནང་དེ་རྩྭ་ངན་པ་ནང་དེ་དུག་གི་རིགས་སི་རྩྭའི་རིགས་པོ་ཁྱེར་ཏེ་ན་སྔར་བདུད་ཀྱི་བུད་མེད་ཅིག་གིས་རང་གི་ཟླ་མཚན་ས་ལ་འཛགས་ཏེ་ས་ལ་བབས་ཏེ་འོ་དེ་སྔོན་པོ་སྐྱེས་ཏེ་འོ་དེ་མ་འོངས་པ་ན་མི་རྣམས་ཀྱི་ལོངས་སྤྱོད་འོ་དེ་རྒྱུད་པ་འཕེལ་ཏེ་ཁོ་སྨོན་ལམ་གྱི་མཐུ་ཧ་ཅང་རྩོག་པོ་འདུག་ག་ལེ། འོ་ད་དེ་ན་ཙོགས་ལ་སྨོན་ལམ་བཟང་པོ་ཞིག་བཏབ་ན་བཟང་པོ་ཡང་འགྲུབ་སྟེ་ཡོང་ཀྱག། ངན་པ་ཞིག་བཏབ་ན་ངན་པའང་འགྲུབ་སྟེ་ཡོང་ཀྱག། སོང་པ་སང་ན་ང་དང་འོ་དེ་ནི་ག་ཁྱེར་ཏེ་ན་ཚུལ་ཁྲིམས་རྣམ་པར་དག་པ་གཞིར་བཟུང་འོ་སྨོན་ལམ་རྣམ་པར་དག་པ་ཞིག་བཏབ་དགོས་ཏེ་ནོག་གསུངས་ཏེ་ནོག། འོ་སོང་པ་སང་ན་སྐྱེ་བ་ནས་སྐྱེ་བར་བརྒྱུད་དེ་དལ་བ་བརྒྱད་དང་འབྱོར་བ་བཅུ་ཚང་བའི་ལུས་རྟེན་བཟང་པོ་ཐོབ་སྟེ་མཐར་ཐུག་སངས་རྒྱས་ཀྱི་གོ་འཕང་ཐོབ་བྱ་ཞིག་ཡོང་བར་ཤོག་ཟེར་ཏེ། དེ་ཡང་མ་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཀྱི་དོན་དུ་ཟེར་ཏེ་ཨ་ལེ་ཅི་ཕི་ཡ་ཟེར་ན་འོ་དེ་དོན་དུ་ཟེར་ཏེ། སོང་པ་སང་ན་ལན་གཅིག་རྙེད་པ་དལ་བའི་རྟེན་བཟང་འདི་ཤིན་ཏུ་རྙེད་དཀའ། འོ་ད་རྒྱུའི་སྒོ་ནས་རྙེད་པར་དཀའ་བ། འོ་ད་དེ་ན་ཙོགས་ལ་ ཚུལ་ཁྲིམས་རྣམ་པར་དག་པ་གཞིར་བཟུང་། སྨོན་ལམ་དྲི་མ་མེད་པས་མཚམས་སྦྱར། འོ་ད་དེའི་སྟེང་དུ་སྦྱིན་སོགས་ཕར་ཕྱིན་དྲུག་གིས་གྲོགས་བྱེད་ཟེར་ན། འོ་དེ་ནི་ཕ་རོལ་ཏུ་ཕྱིན་པ་སྦྱིན་པའི་ཉམས་ལེན་ལ་འཇུག་ཅེས། ཚུལ་ཁྲིམས་ཀྱི་ཉམས་ལེན་ལ་འཇུག་ཅེས། བཟོད་པའི་ཉམས་ལེན་ལ་འཇུག་ཅེས། བརྩོན་འགྲུས་ཀྱི་ཉམས་ལེན་ལ་འཇུག་ཅེས། བསམ་གཏན་གྱི་ཉམས་ལེན་ལ་འཇུག་ཅེས། འོ་ཤེས་རབ་ཀྱི་ཉམས་ལེན། འོ་ད་ཕར་ཕྱིན་དྲུག་གི་འོ་ཉམས་ལེན་པོ་དུས་དང་རྣམ་པ་ཀུན་ཏུ་འོ་མཛད་དགོས་ཏེ་ནོག། ཅོ་དགོས་ཏེ་ནོག། སོང་པ་སང་ན་འོ་རྒྱུ་འོ་ཟུག་ཚང་དགོས་ཟེར་ཀྱག། ད་དོན་དག་ག་དལ་བ་བརྒྱད་དང་འབྱོར་བ་བཅུ་ཚང་བའི་མི་ཡི་ལུས་རྟེན་བཟང་པོ་ཐོབ་ཅེས་སི་རྒྱུ་ཅི་ནོག་ཟེར་ན། ཚུལ་ཁྲིམས་རྣམ་པར་དག་པ་གཞིར་བཟུང་། སྨོན་ལམ་དྲི་མ་མེད་པས་མཚམས་སྦྱར། སྦྱིན་སོགས་ཕར་ཕྱིན་དྲུག་གིས་གྲོགས་བྱེད། འོ་དེ་ཚང་ཀ་ད་ངོའི་སྒོ་ན་འོ་ག་ཟུག་གི་དེ་ནི་ཐོབ་དཀགས་པོ་ཡིན་ནོག་ཟེར་ན་པོ་ཅིག་ཨེ་ནི་ག་ཁེ་དེ་ནི་ངོའི་སྒོ་ན་ཨེ་ནི་ང་དང་འཇིག་རྟེན་འདི་ལ་དལ་བ་བརྒྱད་དང་འབྱོར་བ་བཅུ་ཚང་བའི་འོ་ལུས་རྟེན་བཟང་པོ་ཐོབ་མཁན་ནི་འོ་འགྲོ་བ་ཙམ་ཞིག་འདུག་ད། ཧ་ལེ་ང་དང་དུད་འགྲོ་དང་མི་གཉིས་ཀའི་ནང་དམྱལ་བ་ཡི་དག་ས་ང་དང་མཐོང་སའི་ཀ་མེད་ཀྱག། དམྱལ་བ་དང་ང་དང་ཉི་ཚེ་བ་དང་དེ་ཟུག་རེ་ཏེ་ཙ་པིག་ཙ་པིག་མཐོང་ན་མ་གཏོགས། ཨེ་ནི་ད་དུད་འགྲོའི་གནས་པོ་རྒྱ་མཚོ་ཁོ་རའི་ནང་ཉ་ཙམ་ཞིག་ཡོད་ཀྱག། འོ་སའི་འོག་ན་དྲེད་མོང་འབུ་ཚིགས་ཙམ་ཞིག་ཡོད་ཀྱག། འོ་ད་ང་དང་ང་དེ་འོ་ཞིག་ན་ཅིག་འབུ་ཚིགས་ཀྱི་ཚང་ཞིག་དོང་ཞིག་མཐོང་སྟེ་དེ་ནང་འབུ་ཚིགས་བིངས་ཏེ་ཡོང་ཙ་ན་ཙམ་རེ་བིངས་ཏེ་ཡོང་འདུག། འོ་ད་རྒྱ་གར་ངོ་ལ་ང་ཅག་རང་རྩི་ས་ཀ་ནི་དེ་འབུ་ཚིགས་རེ་ཚང་རེ་ནང་ཙམ་རེ་འདུག། ད་དེ་འོ་ལ་ལྟས་ཏེ་འོ་དུད་འགྲོའི་གནས་ལ་ལྟ་ན་འོ་མིའི་ལུས་རྟེན་པོ་ཁེ་དེ་ན་ཧ་ཅང་དཀོན་མོ་ཧ་ཅང་ཉུང་ཙེ་ཡིན་ཀྱག། འོ་སོང་པ་སང་ན་འོ་དེ་ནི་ག་ཁེ་དེ་ན་ངོའི་སྒོ་ན་རྙེད་པར་དཀའ་བ་ཟེར་པོ་ཅིག། འོ་ངོའི་སྒོ་ན་ཡང་ཧ་ཅང་ཉུང་ཉུང་ཡིན་ནོག་གསུངས་ཏེ་ནོག། ད་དལ་བ་བརྒྱད་དང་དེ་ན་ང་དང་མིའི་ལུས་ལ་སྐྱེས་ན་ཡང་མིའི་ལུས་རྟེན་ཐོབ་ན་ཡང་དབང་པོ་མ་ཚང་བ་སྐྱེས་ན་ཡང་དལ་བ་བརྒྱད་དང་འབྱོར་བ་བཅུ་མ་ཚང་ང་ནོག་ལེ། ད་དེ་ན་ཙོགས་ལ་ཆོས་རྩ་བ་ཉིད་ན་མེད་སའི་ཡུལ་ལ་སྐྱེས་ན་ཡང་མ་ཚང་ང་ནོག་ལེ། འོ་ད་དེ་ན་ཙོགས་ལ་ལོག་ལྟ་ཅན་ཆོས་ལ་སྐུར་བ་འདེབས་མཁན་དཔེར་ན་ང་དང་གཟིགས་སང་ད་འཛམ་བུ་གླིང་འདི་ན་མི་ཙམ་ཞིག་ཡོད་ཀྱང་དེ་ན་ཆོས་ཁས་ལེན་མཁན་ཙམ་ཞིག་འདུག། ཆོས་ཁས་ལེན་པའི་ནང་ལས་རྒྱུ་འབྲས་དང་སྐྱེ་བ་སྔ་ཕྱི་ཁས་ལེན་མཁན་ཙམ་ཞིག་འདུག། འོ་སོང་པ་སང་ན་འོ་ད་དེ་ཚང་མ་གྲངས་ཀ་རྒྱབ་སྟེ་རྒྱབ་སྟེ་རྒྱབ་སྟེ་ཁྱོང་ངན་པོ་ཅིག་བདེན་པ་རང་དལ་བ་བརྒྱད་དང་འབྱོར་བ་བཅུ་ཚང་བའི་ལུས་རྟེན་བཟང་པོ་ཐོབ་མཁན་ནི་མིའི་གྲངས་ཀ་ཁེ་དེ་ན་ཧ་ཅང་ཉུང་ཙེ་ཡིན་པ་སང་ན་འོ་ངོའི་སྒོ་ན་ཡང་རྙེད་པར་དཀའ་བ་ཟེར་ན་འོ་དེ་ཟུག་ཚང་མ་ཚང་མཁན་ནི་འོ་མིའི་ལུས་རྟེན་པོ་ད་ཧ་ཅང་དཀོན་མོ་འདུག་གསུངས་ཏེ་ནོག། རྙེད་པར་དཀའ་བ་ཐོབ་བྱ་ལ་དཀགས་པོ་འདུག་ཟེར་ཏེ་ནོག། རྙེད་པར་དཀའ་བ་ཡིན་ནོག་གསུངས་ཏེ་ནོག། ད་དེ་ན་ཙོགས་ལ་དཔེ་ཧ་ལེ་ང་དང་དེ་ནས་ག་ཁེ་དེ་ན་འོ་དཔེའི་སྒོ་ན་ཡང་ཨ་ནི་ང་དང་རྙེད་པར་དཀའ་བ་ཟེར་པོ་ཅིག་དུས་རྒྱུན་ན་ཨེ་ནི་ལམ་རིམ་གུན་ནི་ན་རྒྱ་མཚོའི་ཨེ་ནི་རུས་སྦལ་གྱི་ལོང་བའི་ཨེ་ནི་ག་ཁེ་དེ་ན་མགྲིན་པ་ལ་ཨེ་ནི་ག་ཁེ་དེ་ན་རྟ་དེ་ལྟག་ན་ཡོད་མཁན་ནི་དེ་ནི་གཉའ་ཤིང་གི་ཨེ་ནི་ག་བུ་ག་ནང་འོ་དེ་ཚུད་མཁན་ཅིག། ད་དེ་བོ་ང་དང་དཔེ་ཅི་ཞུས་ཏེ་ནོག་ཟེར་ན་ཨེ་ནི་རྒྱ་མཚོའི་ནང་ཨེ་ནི་ག་ཁེ་དེ་ན་རྒྱ་མཚོའི་ལྟག་ག་འོ་དེ་ནི་ང་དང་ཤིང་དེ་ནི་དཀྱིལ་མ་ན་བི་ཡང་ཡོད་མཁན་ཅིག་ཤིང་སྒོར་སྒོར་ཅིག་ཡམ་དོན་ལ་འགྲུལ་ལེན་འདུག་གི་ཀྱང་། འོ་དེ་རྒྱ་མཚོའི་གཏིང་ན་ཉ་ཞིག་ལོ་བརྒྱའི་ནང་ཚེར་མང་རེ་རེ་རྒྱ་མཚོའི་ལྟག་ག་བིངས་ཏེ་ཡོང་བ་ཀྱང་། འོ་དེ་བིངས་ཏེ་ཡོང་ཙ་ན་ལྟག་ག་རྒྱ་མཚོའི་ལྟག་ན་ལྡིངས་ཏེ་ཡོད་མཁན་ནི་དག་ས་འོ་དེ་བི་ཡང་ཡོད་མཁན་ནི་ཉ་ཤིང་པོ་ཁེ་དེ་ན་དེ་རུས་སྦལ་གྱི་དེ་ཉ་རུས་སྦལ་གྱི་ཉ་ལ་ཉ་རུས་སྦལ་གྱི་མཇིང་པ་ཁེ་དེ་ན་འོ་དེ་ཤིང་མི་ནང་ཞུགས་ཤེས་པོ་ད་ཧ་ཅང་དཀོན་མོ་ཡིན་ནོག་གསུངས་ཏེ་ནོག། ད་ང་དང་དེའོ་ཟེར་དགོས་ཤ་མི་ནུག། དང་དེ་རིང་གི་དུས་ཚོད་ལ་འོ་ད་དཔེར་ན་ང་དང་དེ་ནས་ག་ཁེ་དེ་ན་དལ་བ་བརྒྱད་དང་འབྱོར་བ་བཅུ་ཚང་བའི་ལུས་རྟེན་བཟང་པོ་ཐོབ་ཅེས་པོ་ད་འོ་ད་དཔེ་ཡ་བོར་ན་བདེན་པའི་རང་ང་དང་གཟིགས་སང་ལེ། ཨེ་ནི་འཛམ་བུ་གླིང་འདི་ནང་ང་འཇིག་རྟེན་འདི་ནང་ང་འོ་ད་ང་དང་ཨི་ཟུག་མི་ཞིག་སྐྱེས་ཏེ་ཨེ་ནི་ཆོས་ཚད་དང་ལྡན་པ་ཞིག་ཡོང་ཅེས་གོ་སྐབས་བཟང་པོ་ཐོབ་ཅེས་པོ་ཁེ་དེ་ན་འོ་ད་གར་ཚ་ག་ན་ང་དང་དཔེ་མང་པོ་འདུག་ག་ལེ། འོ་དེ་ནས་དུས་རྒྱུན་ན་ང་དང་དེ་ནས་ག་ཁེ་དེ་ན་སྲན་མ་སྤ་ར་གང་འོ་རྩིག་པ་གཡོགས་བཏང་ན་རྩིག་པའི་ཀ་ཙམ་ཞིག་ཁ་ད་ནོག་གསུང་ང་ནོག། འོ་ད་གཅིག་ཁ་སྲིད་པ་ནོག་གཉིས་ཁ་སྲིད་པ་ཡིན་ནོག་ཟེར་དེ་ཡང་སྲིད་ཙམ་ཡིན་ནོག་མ་གཏོགས་ཁ་དེ་ 100% ཁ་དེ་ཟེར་ཏེ་ང་དང་གཏན་འཁེལ་མེད་ཀྱག་ལེ། འོ་ད་དེ་ཀུན་ཙོགས་ལ་ང་དང་དཔེ་དགོས་ན་སོང་པ་སང་ན་འོ་ད་ང་དང་ལན་གཅིག་རྙེད་པ་དལ་བའི་རྟེན་བཟང་འདི་ཤིན་ཏུ་རྙེད་པར་དཀའ་བ་ཟེར་འོ་དེ་ནོག། ད་དོན་ཆེན་ཤེས་གྱུར་ན་ཟེར་ཏེ། འོ་ད་འདིའི་ལུས་རྟེན་བཟང་པོ་འདི་ཐོབ་སྟེ་དོན་དག་ཆེན་མོ་ཞིག་ཅོ་དགོས་ཤེས་ཡོད་མཁན་པོ་ཤེས་དགོས་ཏེ་ནོག། འོ་དེ་ཤེས་གྱུར་ན། ཤེས་ཏེ་སྟིང་ན་ཉིན་དང་མཚན་དུ། འོ་དུས་དང་རྣམ་པ་ཀུན་ཏུ། འོ་དེ་ནས་སྙིང་པོ་ལེན་པས་འོ་ང་སྙིང་པོ་ལེན་དགོས་ཏེ་ནོག། སྙིང་པོ་ལེན་དགོས་ལ་གོ་མ་རང་སྙིང་པོ་ལེན་འདོད་ཀྱི་བསམ་བློ་ཞིག་འཁོར་དགོས་ཟེར་པ་སང་ན་འོ་སྙིང་པོ་ལེན་པའི་བསམ་བློ་བློ་བོ་འོ་ངའི་རྒྱུད་ལ་རྒྱུན་ཆད་མེད་པ་སྐྱེ་བར་ཤོག། འོ་བླ་མ་རྒྱལ་བ་སྲས་དང་བཅས་པ་ཐམས་ཅད་ཀྱིས་ང་འོ་དེ་བྱིན་རླབས་པོ་སལ་ལ་མཛད། འོ་དེ་དངོས་གྲུབ་པོ་སལ་ལ་མཛད་ཟེར་ཏེ་ད་ང་དང་བྱིན་གྱིས་རློབས་ཟེར་པོ་ཅིག་བྱིན་རླབས་ཞུས་ཏེ་ནོག་ཧ་ལེ། སུས་ན། ཕྱོགས་བཅུའི་རྒྱལ་བ་སྲས་དང་བཅས་པའི་དྲུང་ན། འོ་སངས་རྒྱས་དཀོན་མཆོག་ཆོས་དཀོན་མཆོག་དགེ་འདུན་དཀོན་མཆོག་རིན་པོ་ཆེ་དཀོན་མཆོག་རིན་པོ་ཆེ་རྣམ་པ་གསུམ་གྱི་དྲུང་ན། འོ་རང་གི་བླ་མ་དགེ་བའི་བཤེས་གཉེན་རྣམས་ཀྱི་དྲུང་ན་ང་དང་བྱིན་རླབས་ང་ཅི་ཐོབ་བཅུག་ག་མཛད་ཟེར་ན་གནས་སྐབས་ཅིག་ང་བྱིན་རླབས་པོ་ཅི་ཐོབ་བཅུག་ག་མཛད་ཟེར་ན། འོ་ང་དག་ས་ལུས་རྟེན་བཟང་པོ་ཞིག་ཐོབ་སྟེ། འདིའི་ལུས་རྟེན་བཟང་པོ་གོར་ལ་ཆ་ཆ་སི་ཉེན་ཁ་འདུག། འདིའི་ལུས་རྟེན་བཟང་པོ་དེ་ལ་ང་དོན་དག་ཆེན་པོ་ཅོ་ཆ་སི་ནུས་པ་ཞིག་ཡོད་པ་སང་ན་དེ་ནུས་པ་ལ་དོན་དག་ཆེན་པོ་ཅོ་ཆ་སི་གོ་སྐབས་ཡོད་མཁན་པོ་ང་ཤེས་ཤེས་སི་ཅོ་ཨ་ལ་གོ་མ་ཅོ་ཆ་པོ་ཤེས་དགོས་འདུག། དག་ས་ངའི་རྒྱུད་ལ་འོ་དེ་ཤེས་ཤེས་ཤེས་མཁན་ནི་བསམ་བློའང་མེད་པ་སང་ན་འོ་དེ་བསམ་བློ་ང་སྐྱེ་བཅུག་ག་མཛད། འོ་དེ་བསམ་བློ་ང་འཁོར་བཅུག་ག་མཛད། འོ་དེ་ཡང་ཞག་ཞིག་སྐྱེས་ཏེ་འགྲིག་ག་མི་ནུག། ཞག་གཉིས་སྐྱེས་ཏེ་འགྲིག་ག་མི་ནུག། དུས་དང་རྣམ་པ་ཀུན་ཏུ་འོ་དེ་ནས་ག་ཁེ་ཏེ་ན་རྒྱུན་མ་ཆད་པ། འོ་ཡང་ཚེར་གཅིག་སྐྱེས་ཡང་ཧྲིབ་གཅིག་སྐྱེས་ཏེ་མེད་མཁན་ཆ་ན་རྒྱུན་ཆད་དེ་ནོག། དེ་ཙམ་ཞིག་ཕན་ཐོགས་ཡོང་ང་མེད་ཀྱང་སོང་པ་སང་ན་འོ་ངའི་རྒྱུད་ལ་འོ་དེ་ནས་ག་དུས་དང་རྣམ་པ་ཀུན་ཏུ་དལ་བའི་རྟེན་ལ་སྙིང་པོ་ལེན་པའི་བསམ་བློ་བོ་ཡང་ཡང་འཁོར་བཅུག་ག་མཛད། འོ་དེ་བསམ་བློ་སྐྱེ་བཅུག་ག་མཛད། འོ་དེ་བསམ་བློ་སྐྱེ་ཆ་སི་བྱིན་རླབས་དང་དངོས་གྲུབ་ཐམས་ཅད་ང་ལ་འོ་སལ་ལ་མཛད་ཟེར་ཏེ་འོ་ད་ང་དང་བྱིན་གྱིས་རློབས་ཟེར་ཏེ་འོ་དེ་ནོག། ད་སོང་པ་སང་ན་ང་དང་དེ་རིང་འདི་ཀ་ཅི་ཞུས་ཏེ་ནོག་ཟེར་ན་ད་ཅི་ལྟ་ག་ས་བཅད་དང་པོ་དལ་བའི་རྟེན་ལ་སྙིང་པོ་ལེན་འདོད་སྐྱེ་བར་སྨོན་པ། སྨོན་ལམ་པོ་ཅི་ཡིན་ཀྱག་ཟེར་ན་ལན་གཅིག་རྙེད་པ་དལ་བའི་རྟེན་བཟང་འདི། ཤིན་ཏུ་རྙེད་དཀའ་དོན་ཆེན་ཤེས་གྱུར་ནས། ཉིན་མཚན་ཀུན་ཏུ་སྙིང་པོ་ལེན་པའི་བློ། རྒྱུན་ཆད་མེད་པར་སྐྱེ་བར་བྱིན་གྱིས་རློབས་ཟེར་ཏེ་འོ་དེ་གསུངས་ཏེ་ནོག། སོང་པ་སང་ན་འོ་ད་ང་དང་ཡོན་ཏན་གཞིར་གྱུར་མའི་ནང་ང་ཨེ་ནི་ཤོ་ལོ་ཀ་གཉིས་པའི་དོན་དག་པོ་དེ་རིང་ང་དང་མདོར་བསྡུས་ཤིག་བཅོས་ཏེ་ཨི་ཀ་ནས་ཞུས་ཏེ་ནོག། འོ་སོང་པ་སང་ན་ངེད་ཅག་ཚང་མས་འོ་ད་དེ་ལ་ཐུགས་སྣང་མཛད་དེ་ཨེ་ནི་དེ་ལ་སློབ་སྦྱོང་བདེ་མོ་བཅོས་ཏེ་མཛད་ཟེར་ཏེ་ཞུ་ཆ་ཡིན། སོང་པ་སང་ན་ཚང་མ་ལ་སྙིང་ཐག་པ་ནས་ཐུགས་རྗེ་ཆེ།